ኦሪት ዘልደት ምዕራፍ 2። ወተፈጸመ ሰማይ ወምድር ወኵሉ ዓለሞሙ። ወፈጸመ እግዚአብሔር ግብሮ ዘገብረ በስሱ ዕለት ወአዕረፈ እግዚአብሔር በሳብዕት ዕለት እምኵሉ ግብሩ ወባረካ እግዚአብሔር ለዕለት ሳብዕት ወቀደሳ እስመ ባቲ አዕረፈ እምኵሉ ግብሩ ዘአኀዘ ይግበር። ዝንቱ ፍጥረተ ሰማይ ወምድር ዘእምአመ ኮነት ዕለት እንተ ባቲ ገብረ እግዚአብሔር ሰማየ ወምድረ ወኵሉ ሐመልማለ ሐቅል እምቅድመ ይኩን በምድር ወኵሉ ሐመልማለ ምድር እምቅድመ ይብቍል ወእምቅድመ ይትፈጠር አዳም ኢያዝነመ እግዚአብሔር ዲበ ምድር ወአልቦ ሰብእ ዘይትጌበራ ለምድር አላ ነቅዐ ማይ የዐርግ ባሕቲቱ እምድር ወይሰቅያ ለየብስ። ወገብሮ እግዚአብሔር ለሰብእ እመሬተ ምድር ወነፍሐ በገጹ መንፈሰ ሕይወት ወኮነ እጓለ እመሕያው በመንፈሰ ሕይወት። ወተከለ እግዚአብሔር አምላክ ውስተ ኤዶም ገነተ መንገለ ጽባሕ ወሤሞ ህየ ለእጓለ እመሕያው ዘገብሮ። ወአብቈለ ዓዲ እግዚአብሔር እምድር ኵሎ ዕፀወ ዘሠናይ ለበሊዕ ወሠናይ ለርእይ ወዕፀ ሕይወትኒ ተከለ ማእከለ ገነት ወዕፀኒ ዘያሬኢ ወያሌቡ ሠናየ ወእኩየ። ወፈለግ ይወፅእ እምቅድሜሁ ከመ ይስቅያ ለገነት ወእምህየ ይትፈለጥ ለአርባዕቱ መኣዝነ ዓለም። ስሙ ለአሐዱ ፈለግ ኤፌሶን ወውእቱ ዘየዐውድ ውስተ ኵሉ ምድረ ኤውላጦን። ወህየ ሀሎ ወርቅ ወወርቃ ለይእቲ ምድር ሠናይ ወህየ ሀሎ ዕንቍ ዘየሐቱ ወዕንቍ ሐመልሚል። ወስሙ ለካልእ ፈለግ ግዮን ወውእቱ ዘየዐውድ ኵሎ ምድረ ኢትዮጵያ። ወፈለግ ሣልስ ጤግሮስ ወውእቱ ዘየዐውድ ላዕለ ፋርስ። ወፈለግ ራብዕ ውእቱ ኤፍራጥስ። ወነሥኦ እግዚአብሔር ለእጓለ እመሕያው ዘገብሮ ወሤሞ ውስተ ገነት ከመ ይትገበራ ወይዕቀባ። ወአዘዞ እግዚአብሔር ለአዳም ወይቤሎ እምኵሉ ዕፅ ዘሀሎ ውስተ ገነት ብላዕ ወእምዕፅሰ ዘያሬኢ ወያሌቡ ሠናየ ወእኩየ ኢትብላዕ እምኔሁ፣ እስመ በዕለተ ትበልዕ እምኔሁ ሞተ ትመውት። ወይቤ እግዚአብሔር ኢኮነ ሠናየ ለእጓለ እመሕያው ይንበር ባሕቲቶ፣ አላ ንግበር ሎቱ ቢጸ ዘይረድኦ። ወገብረ እግዚአብሔር ዓዲ አራዊተ ገዳም እምድር ወኵሎ አዕዋፈ ሰማይ ወአምጽኦሙ ኀበ አዳም ከመ ይርአይ ወምንተ ይስምዮሙ። ወኵሉ ዘሰመዮሙ አዳም ለለ ነፍሰ ሕይወት ውእቱ ይኩን ስሞሙ። ወሰመየ አዳም ኵሎ አስማቲሆሙ ለእንስሳ ወለኵሉ አዕዋፈ ሰማይ ወለኵሉ አራዊተ ገዳም። ወለአዳምሰ ኢተረክበ ሎቱ ረድኤቱ ዘከማሁ። ወአምጽአ እግዚአብሔር ድቃሰ ላዕለ አዳም ወኖመ። ወነሥአ እግዚአብሔር አሐተ እምዐጽመ ገቦሁ ወመልአ ሥጋ መካና። ወነደቃ እግዚአብሔር ለይእቲ ዐጽመ ገቦ እንተ ነሥአ እምአዳም ወረሰያ ብእሲተ ወአምጽአ ኀበ አዳም። ወይቤ አዳም ሶቤሃ ዛቲ ዐጽም እምዐጽምየ ወሥጋ እምሥጋየ ለትኩነኒ ብእሲትየ እስመ እምታ ወፅአት ይእቲ። ወበእንተ ዝንቱ የኀድግ ብእሲ አባሁ ወእሞ ወይተልዋ ለብእሲቱ ወይከውኑ ክልኤሆሙ አሐደ ሥጋ። ወሀለዉ አዳም ወብእሲቱ ዕራቃኒሆሙ ወኢይትኀፈሩ።